ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܣܕܪܐ ܪܒܝܥܝܐ، ܡܬܡܡܬܐ ܕܬܘܪܨ ܡܡܠܠܐ ܕܐܢܬ ܠܕܟܪܐ ܘܐܢܬ ܠܢܩܒܐ. ܕܝܐ ܡܬܡܡܚ ܠܗ. ܩܪܝ، ܚܕܐ ܓܗܐ ܚܕ ܒܬ ܐܡܪܢ ܠܘܟܘܢ، ܒܣ ܟܬܒܢ ܐܝܐ ܘܚܪܬܐ. ܬܡܡ. ܐܝܬܠܢ ܐܘܬ ܚܕ ܣܦܝܩܘܢܐ، ܡܚܪܐ ܡܗܝܪܐ. ܡܚܪܐ ܡܗܝܪܐ، ܝܥܢܝ مهندس زيرك. ܡܗܝܪܐ. ܡܚܪܐ ܡܗܝܪܐ، ܝܥܢܝ مهندس زيرك. ܐܟܐ ܕܐܟܝ ܕܐܡܪܢܝ، ܐܢܬ ܡܠܦܢܐ ܪܚܝܡܐ، ܐܢܬ ܪܒܝ ܡܘܚܒܐ. ܛܐ ܢܩܒܐ ܡܐ ܒܬ ܐܡܪܚܢܝ، ܛܠܝ ܡܐ ܒܬ ܐܡܪܚܢܝ، ܒܬ ܐܡܪܚ ܐܢܬ، ܒܣ ܐܝ ܡܢ ܕܝ ܐܢܬܝ، ܝܥܢܝ ܐܢܬܝ. ܐܢܬ ܡܠܦܢܐ ܡܐ ܦܝܫܐ ܐܡܪܢܝ، ܦܝܫܐ ܡܠܦܢܝܬܐ. ܐܝܬܠܢ ܐܝ نون أصلية، ܡܪܝܡ ܡܢ ܬܚܪܝ ܒܫܩܠܝܬܘܢ ܠܣܕܪܐ ܚܡܝܫܐ، ܒܬ ܐܡܪܢ ܠܘܟܘܢ ܬܙܐ ܒܣ ܕܝ ܛܬܝܕܝܬܘܢ ܐܝ ܐܡܪܚ ܠܗ نون أصلية. ܢܐ ܡܐ ܦܝܫܐ، ܐܝܐ ܒܣ ܡܓܘܓ ܡܓܫܚ ܠܗ، ܙܘܥܐ ܕܢܐ، ܕܐܟܝ ܕܐܡܪܝ، ܙܘܥܐ ܕܐܝܐ ܢܐ ܙܩܦܐ ܦܝܫܢܝ. ܢܐ ܦܝܫܢܝ ܡܠܦܢܝ ܫܢܘ؟ ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܪܚܝܡܐ، ܦܝܫܐ ܪܚܝܡܬܐ، ܐܝܐ ܕܥܒܕܚ ܠܗ ܫܠܝܬܐ، ܫܠܝܬܐ ܝܥܢܝ ܕܐܟܝ ܕܐܡܪܝ ܕܪܚ ܠܗ ܓܘ ܛܢܟ ܙܒܠܐ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ، ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ. ܚܢܫܝ ܐܘܐ ܩܠܡܐ ܣܡܘܩܐ ܠܐ ܝܠܗ ܒܥܒܕܐ، ܒܣ ܐܢ ܐܡܪ ܠܗ ܒܠܫܢܐ. ܚܕܐ ܝܠܗ ܓܝ ܒܣ ܠܐ ܝܠܗ ܒܥܝܐ، ܠܐ ܝܠܗ ܬܙܐ ܦܠܛܐ. ܐܝܬܠܢ ܬܡܡ. ܗܠ ܐܡܪܐ ܡܚܪܐ ܡܗܝܪܐ، مهندس زيرك. ܡܐ ܒܬ ܐܡܪܚܢܝ ܛܐ ܡܚܪܐ ܡܗܝܪܐ؟ ܗܕܟܐ ܒܟܬܒܢ ܛܬܝܕܝܬܘܢ ܕܐܟܝ ܦܝܫܐ ܓܝ ܡܚܪܐ. ܒܬ ܐܡܪܚ ܐܢܬ ܡܚܪܐ ܡܗܝܪܐ، ܐܢ ܐܢܬܝ ܡܚܪܐ ܡܗܝܪܐ. ܐܘܪܙܐ ܝܠܗ. ܒܬ ܐܡܪܚܢܝ ܐܢܬ ܡܚܪܐ ܡܗܝܪܐ. ܐܢܬ، ܐܢܬ ܕܐܘܪܙܐ، ܐܢܬ ܡܚܪܐ ܡܗܝܪܐ. ܘܕܬܪܝ، ܐܦ ܐܝ ܣܦܝܩܘܢܐ. ܐܟܐ ܡܗܕܟ ܐܢ ܕܝܐ ܟܬܒܢ ܠܗ. ܐܟܐ ܡܚܪܐ، ܛܐ ܢܩܒܐ ܡܐ ܦܝܫܐ؟ ܡܐ ܦܝܫܐ؟ ܛܐ ܢܩܒܐ. ܡܐ. ܡܐ. ܚܪ. ܡܚܪ. ܐܝ ܒܬ ܥܒܕܚ ܠܗ ܫܠܝܬܐ. ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ، ܡܚܪܬܐ. ܡܗܝܪܐ، ܠܐ، ܐܝ ܗܘ ܠܐ ܗܝ ܘܠܐ ܠܢܝ. ܐܚܢܝ ܒܬ ܥܒܕܚ ܠܗ ܕܝܐ. ܐܟܐ ܐܡܪܢܝ ܐܢܬ ܡܚܪܐ ܡܗܝܪܐ، ܐܘܪܙܐ ܝܠܗ. ܐܟܐ ܠܐ ܗܝ ܘܠܢܝ ܡܚܪܬܐ. ܡܐ ܒܫܩܠܐ؟ ܐܢܬ ܕܢܩܒܐ، ܝܥܢܝ ܐܢܬܝ. ܐܢܬ ܕܢܩܒܐ. ܡܚܪܐ ܗܘܝܐ ܠܗ ܡܚܪܬܐ. ܡܗܝܪܐ ܡܐ ܦܝܫܐ؟ ܡܗܝܪܐ. ܐܦ ܐܝ ܡܗܝܪܐ ܦܝܫܐ. ܐܝܐ ܡܗܝ، ܪ، ܪܐ. ܐܝ ܒܬ ܥܒܕܚ ܠܗ ܫܠܝܬܐ. ܫܠܝܬܐ ܝܥܢܝ ܕܐܟܝ ܕܪܚ ܠܗ ܓܘ ܛܢܟ ܙܒܠܐ. ܡܘܣܦܢܐ ܕܬܘ ܙܩܦܐ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ، ܓܪܓ ܐܠܦ ܡܬܚ ܠܗ. ܡܗܝܪܬܐ. ܐܢܬܝ ܡܚܪܬܐ ܡܗܝܪܬܐ. ܐܢܬ ܡܚܪܬܐ ܡܗܝܪܬܐ. ܐܝܐ ܝܘܢ ܡܪܢܝ ܒܩܪܝܐ ܝܠܗ ܚܠܛܐ ܝܠܗ. ܒܣ ܛܬܝܕܝܬܘܢ ܠܗ، ܒܠܦܠ ܠܗ ܐܝ ܛܬܝܕܝܬܘܢ ܠܗ. ܐܢܬ، ܐܝܢܐ ܗܪ ܩܪܝܐ ܐܢܬ. ܐܢܬ ܡܚܪܬܐ ܡܗܝܪܬܐ. ܐܝܐ ܝܠܗ ܕܢܩܒܐ. ܐܝܬܠܢ ܕܬܠܬܐ. ܘܕܬܠܬܐ. ܗܘܠܗ ܡܬ ܣܦܝܩܘܢܐ. ܡܢܝ ܐܡܝܪ ܛܠܢܝ؟ ܗܘܠܗ ܐܡܝܪ ܛܠܝܐ ܛܒܐ. ܛܠܝܐ ܨܦܝܝ، ܝܠܐ ܙܥܘܪܐ ܨܦܝܝ. ܛܠܝܐ ܛܒܐ، ܝܠܐ ܙܥܘܪܐ ܨܦܝܝ. ܛܒܐ. ܐܟܐ. ܛܠܝܐ ܛܒܐ، ܛܠܝܐ ܕܟܪܐ ܝܠܗ ܢܩܒܐ ܝܠܗ؟ ܐܚܬܘܢ ܛܠܝܐ، ܛܠܝܐ ܕܟܪܐ ܝܠܗ ܢܩܒܐ ܝܠܗ؟ ܝܠܗ ܕܟܪܐ. ܡܐ ܒܬ ܐܡܪܚܢܝ؟ ܐܢܬ. ܐܢܬ. ܛܠܝܐ ܛܒܐ. ܐܝܐ ܛܠܝܐ، ܡܬܢ ܣܦܝܩܘܢܐ ܘܚܪܝ. ܐܝܐ ܛܠܝܐ، ܛܠܝܐ. ܐܝܐ ܐܦ ܐܝ ܝܠܝܕܝܬܘܢ ܠܗ، ܐܦ ܐܝ ܩܢܘܢ. ܠܐ ܐܡܪܚ ܠܗ ܛܠܝܬܐ، ܕܐܡܪܚ ܛܠܝܬܐ، طفلة. ܛܠܝܬܐ. ܐܢܬ ܛܠܝܬܐ ܛܒܬܐ. ܒܣ ܕܐܡܪܢ ܠܗ ܦܝܫܐ ܛܠܝܐ، ܦܝܫܐ ܛܠܝܬܐ. ܕܝ ܐܡܪܢ ܠܗ ܩܢܘܢ، ܗܠ ܚܫܝܬܐ ܐܚܪܬܐ ܡܢܫܝܬܘܢ ܠܗ. ܛܒܐ ܡܐ ܦܝܫܐ؟ ܛܘ، ܛܘ. ܐܟܐ ܒܬ ܝܕܥܚ ܠܗ ܫܢܬܐ ܡܘܣܦܢܐ ܕܬܘ ܙܩܦܐ، ܛܘܬܐ. ܗܐ، ܠܐ ܝܠܗ ܡܦܠܛܐ ܠܗ، ܩܡ ܦܠܛܢܗ. ܠܡܫܟܢܐ ܕܝܕܥܢ ܒܗܘ ܩܠܡܐ، ܣܒܒ ܠܐ ܝܠܗ ܟܬܝܒܐ ܠܗ. ܘܐܢܐ ܚܝܪܐ ܓܘܪ. ܐܟܐ، ܐܝܡܢ ܕܡܚܙܐ ܠܢ ܚܒܪܐ، ܡܫܡܥ ܠܐܟܐ، ܗܪ ܬܡܠܢ ܠܗ ܐܕܝܐ، ܐܝܡܢ ܕܚܙܐ ܠܢ ܚܒܪܐ، ܡܫܘܪܐ ܠܗ ܒܦܬܚܐ ܘܦܪܩ ܒܝܘܕ ܙܩܦܐ، ܡܫܘܪܐ ܠܗ ܒܦܪܩܐ، ܡܫܘܪܐ ܠܗ ܒܙܩܦܐ ܘܦܪܩ ܒܝܘܕ ܙܩܦܐ. ܐܝܐ ܦܬܚܐ، ܡܐ ܒܬ ܥܒܕܚ ܠܗ؟ ܒܕܪܚ ܠܗ ܓܘ ܛܢܟ ܙܒܠܐ. ܒܬ ܐܙܠܢܝ ܐܝ ܕܪܝܐ ܠܢ، ܦܝܫܠܗ ܛ، ܠ. ܛܠ، ܦܝܫܠܗ ܛܠܝ، ܛܠܝ، ܡܐ ܒܬ ܥܒܕܚܢܝ؟ ܐܝܐ ܦܝܫܐ ܝ. ܛܠܝ، ܐܝܐ ܡܚܕܪܝ ܠܗ ܓܘ ܛܢܟ ܙܒܠܐ. ܒܣ ܐܝܐ ܠܝ، ܛܠ، ܝܐ، ܝܐ ܗܘܠܗ ܦܝܫܬܐ ܝ. ܝܐ ܗܘܠܗ ܦܝܫܬܐ ܝ. ܛܠܝ، ܡܙܝܕܚ ܬܘ ܙܩܦܐ. ܡܐ ܒܬ ܥܒܕܚܢܝ؟ ܐܬܝ، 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 ܐܬ، ܛܠܝܬܐ، ܛܘܐ، ܡܐ ܦܝܫܐ؟ ܛܢܩܘܐ. ܛܘ. ܡܐ ܒܬ ܥܒܕܚܢܝ؟ ܐܝܡܢ ܒܬ ܥܒܕܚ ܠܗ ܫܠܝܬܐ ܒܕܪܚ ܠܗ ܓܘ ܛܢܟ ܙܒܠܐ، ܡܙܝܕܚ ܬܘ ܙܩܦܐ، ܗܪܝ ܣܩܕܢ ܡܩܠܡܐ ܣܡܘܩܐ. ܛܘܬܐ. ܐܬܝ ܛܠܝܬܐ ܛܘܬܐ. ܛܘܬܐ. ܛܘܬܐ، ܐܬܝ ܛܠܝܬܐ ܛܘܬܐ. ܐܝܐ ܝܠܗ، ܬܡܡ، ܐܡܪܝ ܗܘܪ، ܡܚܪܐ، مهندس ܝܠܗ. ܝܠܗ ܚܕ ܐܢܫܐ، ܒܣ وظيفة ܕܝܗ ܝܠܗ. ܡܚܪܬܐ، مهندسة ܝܠܗ. ܝܠܗ ܚܕ مهندسة. ܝܡܝܟܘ، ܐܡܬܝܟܘ، ܚܬܝܟܘ ܐܝܢܝ. ܛܠܝܐ، ܝܠܗ ܚܕ طفل ܝܠܗ. ܐܚܘܢܝܟܘ ܝܠܗ، ܫܒܒܝܟܘ ܝܠܗ، ܐܦ ܐܝܐ. ܐܟܐ، ܗܪ ܗܕܟ، ܒܣ وظيفة ܕܝܗ ܝܘܚ ܒܐܡܪܐ، ܐܦ ܚܕ ܡܠܦܢܐ ܚܕ. مثلا ܐܢܐ ܫܡܝ ܠܐ ܝܠܗ ܡܠܦܢܐ. ܐܢܐ ܝܥܢܝ مثلا ܚܕ ܫܡܝ ܠܐ ܝܠܗ ܡܠܦܢܐ، ܐܢܐ ܫܡܝ ܠܐ ܝܠܗ ܡܠܦܢܝܬܐ. ܐܝܬܠܝ ܫܡܐ ܕܝܠܗ ܡܬܒܠܗ ܓܘ ܥܡܕܐ ܓܘ نفوسية ܝܠܗ ܠܘܣܝܐ، ܒܣ وظيفة ܕܝܝ ܝܠܗ ܡܠܦܢܝܬܐ. ܐܟܐ، ܡܢ ܗܕܟ ܐܡܪܝ ܐܝܐ ܐܬܝܐ ܒܣ ܛܐ ܐܢܫ̈ܐ وظيفة ܕܝܗ، ܛܐ ܡܢܕܝ ܐܚܪܢܐ ܠܐ ܡܦܠܚܚ ܠܗܝ. ܩܡ ܦܪܡܝܬܘܢ ܠܗܝ؟ ܐܢܐ ܝܠܗܝ. ܬܘܪ ܣܡܡܠܗ ܕܝܢ ܕܐܕܝܘܡ ܦܪܩ ܠܗܝ. ܐܝܬܠܢ ܦܝܫܐ ܡܢ ܕܪܫܐ، ܕܐܙܠܢ ܚܕ ܕܪܣܐ ܚܕܬܐ. ܚܕ ܕܪܣܐ ܚܕܬܐ. ܡܫܝܢܐ ܝܐ. ܐܝܐ ܡܫܚ ܠܗ. ܐܝܐ ܗܠ ܕܝܐ. ܐܝܐ ܟܠܗ ܒܬ ܐܬܝܢ ܩܠܐ ܓܘ ܣܦܪܘܢܐ، ܓܘ ܒܝܬܐ. ܕܝܐ ܒܣ ܐܟܐ، ܩܪܐ ܓܘ ܣܦܪܘܢܐ. ܐܕܝܘܡ، ܐܡܪܢ ܕܪܫܢ ܕܐܕܝܘܡ ܐܝܢܝ ܝܠܗ؟ ܝܠܗ ܕܩܠܬ ܘܦܪܬ. ܩܪܝܢܐ. ܐܝܢܝ ܝܠܗ موضوع ܕܝܢ؟ ܡܝܡ، ܕܩܠܬ، ܝܥܢܝ ܡܠܘܐܐ. ܕܩܠܬ ܘܦܪܬ، ܝܥܢܝ دجلة وفرات. ܘܦܪܬ. ܕܩܠܬ ܘܦܪܬ، ܠܐ ܡܬܢܝ نقطة ܓܝ، ܕܩܠܬ ܘܦܪܬ ܝܠܗ ܩܪܝܐ. ܕܩܠܬ ܘܦܪܬ، ܦܪܬ 82. ܦܪܬ 82. ܦܬܚܐ ܦܪܬ 82. ܕܪܫܐ ܕ12. ܕܩܠܬ ܘܦܪܬ. ܕܟܘܪ ܐܘܒܐ، ܕܐܟܝ ܕܝܡܪܢ ܐܝܕܝܟܘܢ ܦܪܝܫܐ ܕܝܗ، ܩܪܝܢܐ ܘܚܪܬܐ ܒܫܪܗܢܐ. ܚܙܚ ܕܐܟܝ ܠܦܛܐ ܩܡܝ ܗܕܟ ܒܠܦܛܢܐ ܠܘܟܘܢ. ܕܩܠܬ ܘܦܪܬ. ܬܪܝܢ ܢܗܪ̈ܐ ܪܘܪ̈ܒܐ، ܪܘܪ̈ܒܐ، ܡܫܩܢ ܠܐܬܪܢ، ܠܐ ܝܡܪܚ ܠܐܬܪܢ، ܬܡܪܚ ܠܐܬܪܢ. ܘܝܬܝܗܘܢ، ܠܐ ܝܡܪܚ ܘܝܬܝܗܘܢ، ܬܡܪܚ ܘܝܬܝܗܘܢ، ܕܩܠܬ ܘܦܪܬ. ܘܐܬܪܝܗܘܢ ܢܘܥܝܢ ܡܢ ܛܘܪ̈ܐ ܪܡܐ ܕܬܘܪܟܝܐ. ܟܢ ܪܕܢ ܘܥܒܪܝܢ ܒܪܥܬܢ، ܠܐ ܝܡܪܚ ܒܐܪܥܬܢ. ܐܝܐ ܦܬܚܐ ܒܬ ܐܙܠܐ ܠܒܝܬ، ܒܪܥܬܢ ܩܠܐ ܕܝܗ ܒܬ ܐܙܠ ܠܗܝ ܒܪܥܬܐ. ܠܐ ܐܠܦ ܐܙܠ ܠܒܝܬ، ܩܠܐ ܒܬ ܐܙܠ، ܩܠܐ ܕܦܬܚܐ ܒܬ ܐܙܠ ܠܒܝܬ، ܒܪܥܬܢ. ܦܪܬ، ܐܪܝܚܘ، ܟܠܗ ܚܕ ܚܒܪܐ ܝܠܗ. ܐܪܝܚܘ، ܗܐ ܗܘܠܗ ܒܛܠܬܐ ܒܟܬܒܚ ܠܗ ܒܣ ܠܐ ܩܪܚ ܠܗ، ܐܪܝܚܘ. ܡܢ ܕܩܠܬ ܘܢܦܩ ܡܢ ܡܒܘܥܗ، ܡܒܘܥܗ، ܘܥܒܪ ܢܝܚܐܝܬ ܒܐܬܪܐ، ܠܐ ܐܡܪܚ ܒܐܬܪܐ، ܩܠܐ ܒܬ ܐܙܠ ܒܝܬ ܕܦܬܚܐ، ܒܐܬܪܐ ܕܣܘܪܝܐ، ܘܐܥܠ ܘܡܫܩܐ ܠܦܢܝܬܐ ܡܥܪܒܝܬܐ، ܠܐ ܝܠܗ ܡܥܪܒܝܬܐ ܝܠܗ ܟܬܝܒܐ. ܓܘ طبعة ܝܠܗ ܚܠܛܐ، ܬܡܪܢ ܠܘܟܘܢ. ܠܦܢܝܬܐ، ܗܙܪ ܕܐܟܝ ܝܠܗ ܟܬܝܒܐ ܠܗ؟ ܡܥܪܒܝܬܐ، ܡܥܪܒܝܬܐ. ܠܐ ܝܠܗ ܡܥܪܒܝܬܐ. ܠܦܢܝܬܐ ܡܥܪܒܝܬܐ. ܘܠܝܫ ܦܬܚܐ، ܡܥܪܒܝܬܐ. ܠܦܢܝܬܐ ܡܥܪܒܝܬܐ، ܡܥܪܒܝܬܐ ܕܐܬܪܢ. ܡܥܪܒܝܬܐ ܕܐܬܪܢ. ܕܩܠܬ ܕܝܢ ܐܥܠ ܒܝܬ ܬܚܘܡܐ ܕܝܠܢ ܠܘܬ ܩܪܝܬܐ ܡܫܡܗܬܐ ܦܝܫܒܘܪ. ܘܡܬܚܠܛܝܢ ܒܗ، ܟܠܗ ܡܘܚܕܕܐ ܝܠܗ. ܘܡܬܚܠܛܝܢ ܒܗ، ܡܠܗܘܬ ܝܠܗ ܪܚܬܐ، ܒܣ ܠܐ ܒܪܝܬ ܗܘܐ ܩܛܥܐ ܩܛܥܐ. ܡܬܚܠܛܝܢ ܒܗ ܢܗܪܘܢܐ ܣܓܝܐܐ، ܡܢ ܗܘܢ ܚܒܘܪܐ، ܘܙܒܐ ܪܒܐ، ܘܙܒܐ ܙܥܘܪܐ. ܡܦܕ ܠܢ ܘܪܩܬܐ ܙܒܐ ܙܥܘܪܐ. ܙܒܐ ܙܥܘܪܐ. ܘܥܕܡ. ܐܝܡܢ ܕܚܙܐ ܠܢ، مثلا ܗܘܠܗ ܘܥܕܡ، ܝܠܗ ܡܠܐ ܠܗ ܘܥܛܡ. ܘܥܕܡ. ܐܝܡܢ ܕܚܙܐ ܠܢ ܛܝܬ ܐܘܐ نقطة ܦܪܝܫܐ ܕܝܗ ܒܩܪܝܐ ܡܚܕܕܐ ܥܪܒܝ. ܬܡܠܟ ܘܥܕܡ، ܠܐ ܐܡܪܚ ܘܥܛܡ، ܘܥܕܡ. ܐܕ ܝܥܢܝ ܐܝܐ ܝܠܗ ܛܝܬ ܛܦܐ ܦܪܝܫܐ ܕܝܗ ܒܩܪܝܐ ܐܕ، ܐܦ ܥܪܒܝ، ܛܝܬ ܛܦܐ ܦܪܝܫܐ ܕܝܗ ܩܪܝܐ ܥܪܒܝ. ܗܘܠܗ ܒܝܠܗ نفس ܥܪܒܝ، ܘܥܕܡ. ܘܕܝܠܐ، ܘܕܝܠܐ. ܘܟܠܗܘܢ ܗܠܢ ܢܗܪܘܢܐ ܐܬܝܢ ܠܗ، ܐܦ ܟܠܗ ܚܝܢܐ، ܐܬܝܢ ܠܗ ܠܕܩܠܬ ܡܢ ܡܕܢܚܐ ܘܡܫܩܢ ܐܪܥܬܐ. ܐܝܐ ܐܪܥܬܐ ܠܐ ܝܠܗ ܡܬܦܬܚܐ، ܐܚܢܝ ܡܬܚ ܠܗ ܛܬܝ ܕܝܬܘܢ ܩܪܝܬܘܢ ܠܗ. ܐܪܥܬܐ. ܗܘܠܗ ܟܬܝܒܐ. ܚܙܐ ܕܐܟܝ ܝܠܗ ܟܬܝܒܐ ܠܗ. ܕܗ. ܐܪܥܬܐ. ܗܕܟܐ ܝܠܗ ܟܬܝܒܐ ܠܗ ܐܪܥܬܐ. ܐܚܢܝ ܡܐ ܒܬ ܐܡܪܚ ܐܢܝ، ܒܬ ܐܡܪܚ ܐܢܝ ܐܪܥܬܐ ܦܬܚܐ ܦܪܝܫ ܐܠܦ. ܐܪܥܬܐ. ܐܪܥܬܐ. ܘܡܟܗܢܝܢ، ܘܡܟܗܢܝܢ ܦܩܥܬܐ ܪܘܝܚܬܐ، ܘܥܡܘܪ̈ܐ ܕܒܪܝܢ ܡܢܗܘܢ ܬܘܪܥܬܐ ܘܫܩܝܬܐ، ܬܘܪܥܬܐ ܘܫܩܝܬܐ. ܘܬܩܝܡ، ܠܐ ܐܡܪܚ ܘܬܬܩܝܡ، ܘܬܩܝܡ ܥܠܝܗܘܢ ܬܪܡܝܬܐ ܣܓܝܐܬܐ ܠܝܘܬܪܢ ܓܘܐ. ܥܒܪ ܕܩܠܬ ܒܡܨܥܬ ܡܕܝܢܬܢ ܐܪܫܟܝܬܐ ܒܓܕܕ. ܟܢ ܪܙܐ ܪܗܝܒܐܝܬ ܠܦܝ، ܠܐ ܐܡܪܚ ܠܐܦܝ، ܬܐܡܪܚ ܠܦܝ ܬܝܡܢܐ، ܘܡܬܚܠܛ ܒܦܪܬ ܒܕܘܟܬܐ ܕܡܬܩܪܝܐ ܩܘܪܢܐ. ܘܗܘܝܢ ܬܪܝܗܘܢ ܚܕ ܢܗܪܐ ܪܒܐ ܕܡܫܬܡܗ ܢܗܪܐ ܕܐܪܘܝܐ. ܟܠܗ ܚܝܪܐ ܢܗܪܐ ܕܐܪܘܝܐ ܝܠܗ ܕܪܝ ܠܗ ما بين ܬܪܝ ܩܫܬܬ̈ܐ، ܝܥܢܝ ܢܗܪܐ ܕܐܪܘܝܐ ܚܪܒܐ ܬܡܠܢ معنى ܕܝܗ. ܘܗܘ ܗܢܐ ܢܗܪܐ ܐܙܠ، ܡܠܝܢܐ ܐܙܠ. ܐܙܠ. ܒܣ ܐܢܐ ܒܬ ܐܡܪܚ ܐܙܐ. ܐܝܢ ܒܛܠܚ ܠܗ ܐܙܐ. ܘܡܓܕܐ، ܘܡܓܕܐ ܒܥܘܒܐ ܥܪܒܝܐ ܕܠܬܚ، ܠܐ ܕܠܬܚܬ، ܕܠܬܚܬ ܡܢ ܡܕܝܢܬ ܒܨܪܐ. ܗܠܢ ܬܪܝܢ ܢܗܪ̈ܐ ܦܪܕܝܣܝ̈ܐ ܥܠܬܐ ܐܢܘܢ ܕܟܗܝܢܘܬܐ، ܕܟܗܝܢܘܬܐ. ܘܫܘܫܛܐ، ܬܪܝ ܘܘ̈ܐ ܝܠܗ. ܘܫܘܫܛܐ. ܠܐܬܪܢ، ܕܐܡܪܚ ܠܐܬܪܢ، ܝܐܡܪܚ ܠܐܬܪܢ. ܒܬ ܐܙܠ ܩܠܐ، ܕܗܝ ܦܬܚܐ ܒܬ ܐܙܠ ܠܡܐ، ܠܐܬܪܢ ܟܠܗ. ܐܝܬܠܢ ܘܘ ܓܘܗ، ܒܩܪܝܐ ܒܣ ܠܐ ܟܬܒܐ، ܟܠܗ. ܠܐܬܪܢ ܟܠܗ. ܡܠܘܢ، ܕܝܢ. ܠܐܪܥܬܐ، ܐܦ ܐܝ ܩܠܐ ܒܬ ܐܙܠ ܠܡܐ، ܐܝ ܦܬܚܐ ܕܐܠܦ ܒܬ ܐܙܠ ܩܠܐ ܕܝܢ ܠܡܐ. ܠܐܪܥܬܐ. ܕܡܫܬܟܚܢ، ܬܪܝ ܟܦ̈ܐ ܝܠܗ. ܚܕ ܟܦ ܝܠܗ، ܚܕ ܚܝܬ، ܒܣ ܬܢܝ ܒܩܪܝ ܚܝܬ. ܕܡܫܬܟܚܢ، ܕܡܫܬܟܚܢ. ܒܝܢܬܗܘܢ، ܒܦܢܝܬܐ، ܕܡܬܝܕܥܘܬ، ܟܠܗ ܚܕ ܚܒܪܐ ܝܠܗ، ܟܠܗ ܓܪܓ ܡܘܚܕܕܐ ܩܪܚ ܠܗ، ܡܠ ܗܘ ܕܝܠܗ ܪܚܬܐ. ܕܡܬܝܕܥܘܬ ܡܢ ܩܕܝܡ ܒܫܡܐ ܕܐܬܪܐ، ܠܐ ܐܡܪܚ ܕܐܬܪܐ، ܐܡܪܚ ܢܝ ܕܐܬܪܐ، ܕܒܝܬ ܢܗܪܝܢ، ܕܒܝܬ ܢܗܪܝܢ، ܕܝܡ ܡܢܗܪܢܐ. ܕܩܠܬ ܘܦܪܬ، ܝܥܢܝ دجلة وفرات. دجلة وفرات. ܗܐ خريطة ܐܟܐ ܬܢܐ ܡܚܙܝܬܐ ܠܗ، ܐܢܝ ܝܠܗ ܕܩܠܬ، ܐܢܝ ܝܠܗ ܦܪܬ. ܗܘ ܒܐܡܪܐ ܬܪܝ ܢܗܪ̈ܐ ܪܘܪ̈ܒܐ ܡܫܩܠ ܠܐܬܪܢ ܘܐܝܬܝܗܘܢ ܕܩܠܬ ܘܐܬܪܢ. ܗܘ ܒܐܡܪܐ ܬܪܝ ܢܗܪ̈ܐ ܪܘܪ̈ܒܐ ܓܘܪ̈ܐ. ܢܗܪ̈ܐ ܪܘܪ̈ܒܐ ܡܫܩܠ ܠܐܬܪܢ، ܡܫܬܝ ܡܝ̈ܐ ܬܐ ܐܬܪ̈ܢܐ. ܐܬܪܢ ܐܝܡܐ ܝܠܗ ܐܬܪ̈ܢܐ؟ ܐܬܪܢ ܬܐ عراق. ܐܢܝ ܝܠܗ ܐܝܬܝܗܘܢ ܕܩܠܬ ܘܦܪܬ، ܝܠܗ دجلة وفرات، ܒܥܪܒܝ ܝܐܡܪܝ ܠܗ دجلة وفرات، ܐܚܢܝ ܝܐܡܪܚ ܠܗ ܕܩܠܬ ܘܦܪܬ. ܘܐܬܪܝܗܘܢ ܢܒܥܝܢ ܡܢ ܛܘܪ̈ܐ ܪ̈ܡܐ ܕܬܘܪܟܝܐ. ܘܬܪܢܝ ܡܢ ܐܝܟܐ ܝܨܠܝ؟ ܝܨܠܝ ܡܢ ܛܘܪ̈ܢܐ ܪ̈ܡܐ ܕܬܘܪܟܝܐ. ܡܢ ܛܘܪ̈ܢܐ ܪ̈ܡܐ ܕܬܘܪܟܝܐ. ܟܢ ܪܕܢ، ܟܢ ܝܥܢܝ ܒܬܪ ܕܗܝܓܗ، ܝܓܪܝ ܘܥܒܪܝ ܒܐܪܥܬܢ، ܝܐܙܠܝ ܥܒܪܝ ܓܘ ܐܪܥܬܢ. ܐܪܥܬܢ ܐܝܟܐ ܝܠܗ ܐܪܥܬܢ؟ ܐܪܥܬܢ ܓܘ عراق. ܐܟܘ ܒܐܡܪܐ ܦܪܬ ܐܪܝܟܘ ܡܢ ܕܩܠܬ، ܝܥܢܝ نهر فرات ܒܘܫ ܝܠܗ ܝܪܝܟܐ ܡܢ ܕܩܠܬ، ܝܥܢܝ دجلة. ܘܢܦܩ ܡܢ ܡܒܘܥܐ، ܡܐܝܟܐ ܦܠܛ ܦܪܬ ܝܠܗ ܒܘܫ ܝܪܝܟܐ ܡܢ ܕܩܠܬ؟ ܡܢ ܡܒܘܥܐ، ܡܢ نبوع، ܡܢ ܥܝܢܬ̈ܐ ܦܠܛ. ܡܢ ܥܝܢܬ̈ܐ، ܝܥܢܝ نبوع ܕܡܝ̈ܐ، ܡܢ ܥܝܢܬ̈ܐ ܕܡܝ̈ܐ. ܘܥܒܪ ܢܝܚܐܝܬ ܝܥܒܪ ܗܕܝ ܗܕܝ، ܐܝܟܐ؟ ܒܐܬܪܐ ܕܣܘܪܝܐ. ܣܘܪܝܐ ܕܝܠܗ ܬܝܡܢܐ ܕܝܢܝ، ܝܥܒܪ ܓܘ ܐܬܪܐ ܕܣܘܪܝܐ. ܘܐܥܠ ܘܡܫܩܝ، ܝܥܒܪ ܘܡܫܬܐ ܠܦܢܝܬܐ ܡܥܪܒܝܬܐ ܕܐܬܪܢ. ܝܥܒܪ ܘܡܫܬܐ ܒܦܢܝܬܐ ܡܥܪܒܝܬܐ ܕܐܬܪܢ. ܐܝܪܢ ܝܐܡܪܚ ܠܗ ܡܕܢܚܐ، ܣܘܪܝܐ ܝܐܡܪܚ ܠܗ ܡܥܪܒܐ، ܬܘܪܟܝܐ ܝܐܡܪܚ ܢܝ ܓܪܒܝܐ، مثلا أردن ܝܠܗ ܐܝܟܐ ܝܠܗ؟ ܠܐ ܒܨܪܐ ܘܠܬܚܬ ܝܐܡܪܚ ܠܗ، ܡܐ ܝܐܡܪܚ ܠܗ ܫܡܐ ܕܝܗ؟ ܝܐܡܪܚ ܠܗ ܬܝܡܢܐ. ܐܟܐ ܓܘ ܒܐܡܪܐ ܠܦܢܝܬܐ ܡܥܪܒܝܬܐ ܕܐܬܪܢ، ܒܣ ܠܐ منطقة ܬܐ ܣܘܪܝܐ ܡܥܪܒܝܬܐ ܝܐܡܪܚ ܠܗ. ܕܩܠܬ ܕܝܢ ܐܥܠ ܒܬܚܘܡܐ ܕܝܠܢ، ܕܝܢ ܐܝܢܐ ܕܩܠܬ ܝܥܒܪ ܓܘ حدود ܕܝܢ، ܗܘܠ ܓܘ حدود ܕܝܢ. ܠܘܬ ܩܪܝܬܐ ܡܫܡܗܬܐ ܦܝܫܒܘܪ، ܚܕ ܩܪܝܬܐ، ܚܕ ܡܬܐ ܫܡܐ ܕܝܗ ܝܠܗ ܦܝܫܒܘܪ. ܦܝܫܒܘܪ، إبراهيم، ܗܘܠܟܣ إبراهيم خليل ܦܝܫܒܘܪ ܝܐܡܪܚ ܠܗ ܦܝܫܚܒܘܪ ܠܬܡܐ. ܕܝܐܙܠܝ ܛܐ ܫܗܪܐ ܕܡܪܝ ܓܝܘܪܓܝܣ، ܦܝܫܒܘܪ، ܦܝܫܚܒܘܪ ܬܡܐ. ܘܡܬܚܠܛܝܢ ܒܗ ܢܗܪܘܢܐ ܣܓܝܐ̈ܐ، ܒܬܪ ܕܗܝܓܗ ܚܒܛܝ ܓܘ ܕܝܗ ܢܗܪ̈ܐ ܪܒܐ ܓܘ ܕܐܢܝ ܓܘ ܕܩܠܬ. ܢܗܪ̈ܐ ܪܒܐ ܝܥܒܪܝ ܓܘ ܕܝܗ، ܚܙܚ ܐܢܝ ܘܐܢܝ ܕܝܠܗ ܪܒܐ. ܡܢܗܘܢ ܡܢܝܗܝ ܚܒܘܪܐ. ܐܘܐ ܚܒܘܪܐ ܕܝܨܠ ܡܟܠܟ ܕܓܪܣܢܝܐ، ܡܕܝܢܬܐ ܕܒܪܘܪ، ܝܥܢܝ ܡܢ ܦܚܠܬܐ ܡܢ ܩܪܝܬܐ ܕܒܪܘܪ، ܐܝ ܝܐܡܪܝ ܠܗ ܟܠܟ، ܐܝ ܕܓܪܣܢܝܐ ܡܬܡܐ ܝܐܡܪܝ ܠܗ ܚܒܘܪܐ. ܙܘܐ ܪܒܐ ܘܙܘܐ ܙܥܘܪܐ، ܬܪܝ ܙܘܐ، ܚܕ ܗܘܠ ܒܕܝܪܐ ܠܗ ܘܚܕ ܐܚܪܢܐ، ܚܕ ܙܘܐ ܪܒܐ ܘܚܕ ܙܘܐ ܙܥܘܪܐ. ܥܕܝܡ ܐܝܟܐ ܝܠܗ؟ ܥܕܝܡ ܘܕܝܠܐ، ܐܢܝ ܗܘܠܝ منطقة ܕܐܠܬܚ جنوب ܝܠܗ ܒܓܕܕ ܗܘܕܐ، ܚܕ ܥܕܝܡ ܝܠܗ ܘܚܕ ܕܝܠܐ ܝܠܗ، ܐܢܐ ܟܠܝܗܝ. ܐܟ ܗܘܠܗ ܒܐܡܪܐ ܐܢܝ ܚܒܘܪܐ ܚܕ، ܙܘܐ ܪܒܐ ܬܪܝ، ܙܘܐ ܙܥܘܪܐ ܬܠܬܐ، ܥܕܝܡ ܐܪܒܥܐ، ܕܝܠܐ ܚܡܫܐ. ܐܢܐ ܟܠܝܗܝ ܝܥܒܪܝ ܓܘ ܕܩܠܬ ܦܝܫܝ ܚܕ ܢܗܪܐ ܪܘܡܐ، ܚܙܚ ܡܐ ܦܝܫܝ. ܘܟܠܗܘܢ ܗܠ ܢܗܪܘܢܐ ܐܬܝܢ ܠܕܩܠܬ. ܟܠܝܗܝ ܐܢܐ ܢܗܪܘܢܐ ܝܐܬܝ ܥܒܪܝ ܓܘ ܢܗܪܐ ܕܕܩܠܬ. ܡܢ ܡܕܢܚܐ. ܡܢ ܡܕܢܚܐ، ܐܡܪܢ ܡܕܢܚܐ ܛܐܝܪܢ ܝܠܗ، ܡܕܢܚܐ. ܘܡܫܩܢ ܐܪܥܬܐ، ܘܡܫܬܝ ܐܪܥܬܐ. ܛܐ ܡܝܐ، ܛܐ ܡܪܝ ܡܝܐ ܛܐ، ܟܘ ܡܢܕܝ ܠܐ ܡܨܚ ܥܒܕܚ ܓܘ ܒܝܬܐ ܕܠܐ ܡܝܐ. ܡܫܬܝܬܐ ܙܪܥܬܐ، ܦܘܠܚܢ̈ܐ ܓܘ ܒܝܬܐ، مثلا، ܐܬܢܒܠ، ܓܘ ܒܝܬܐ، ܚܦܬܐ، ܡܣܝܬܐ، ܐܟܠܬܐ، ܫܬܝܬܐ، ܟܠ ܡܢܕܝ ܝܠܗ ܪܫ ܡܝܐ. ܐܢ ܡܝܐ ܠܐ ܗܘܐ ܚܝܘܬܐ ܠܝܬ. ܗܝܓܗ ܒܐܡܪܐ ܡܢ ܡܕܢܚܐ ܡܫܩܢ ܐܪܥܬܢ ܘܡܟܗܢܝܢ ܕܘܙܘܬܐ، ܝܥܢܝ ܣܗܡܐ ܙܘܕܐ ܦܩܥܬܐ. ܝܥܢܝ ܙܘܕܘܬܐ، ܝܥܢܝ ܣܗܡܐ ܙܘܕܐ، ܣܗܡܐ ܙܘܕܐ ܓܘ ܟܗܢܝܢ ܐܝܟܐ ܡܫܬܝ؟ ܦܩܥܬܐ، ܕܫܬܬܐ، ܕܫܬܐ. ܐܢܐ ܕܫܬܐ ܝܡܪܝ ܠܗ ܕܫܬܬܐ. ܪܘܝܚܬܐ ܕܝܠܗ ܦܬܝܐ. ܘܥܡܘܪ̈ܐ ܕܥܒܪܝܢ ܡܢܗܘܢ، ܘܥܡܪ̈ܢܐ ܕܥܒܪܝ ܡܢܝܗܝ ܬܪ̈ܥܬܐ. ܬܪ̈ܥܬܐ، ܡܐ ܡܢܕܝ ܝܠܗ ܬܪ̈ܥܬܐ؟ ܐܟܐ ܝܡܪܝ، ܐܝ ܕܘܟܬܐ ܝܠܗ ܕܕܒܩܝ ܘܡܪܦܝ ܡܝ̈ܐ ܓܘܗ، ܝܡܪܝ ܠܗ ܬܪ̈ܥܬܐ. ܐܝ ܕܘܟܐ ܕܕܒܩܝ ܘܡܪܦܝ ܡܝ̈ܐ ܓܘܗ، ܕܐܝ ܝܡܪܝ ܠܗ ܬܪ̈ܥܬܐ، ܡܩܨܕ ܚܙܢܝ ܡܐ ܝܡܪܝ ܠܗ ܬܪ̈ܥܬܐ. ܘܫܩܝܬܐ، ܝܥܢܝ ܗܪ ܫܩܝܬܐ، ܫܩܝܬܐ ܐܢܐ ܕܨܠܝ ܡܢ ܥܝܢܬܐ ܝܡܪܝ ܠܗ ܫܩܝܬܐ. ܘܐܬܩܝܡ ܥܠܝܗܘܢ ܬܪܡܝܬܐ ܣܓܝܐܬܐ. ܝܥܒܕܝ ܡܢܝܗܝ، ܐܟܐ ܐܡܪ ܐܬܩܝܡ ܩܝܡܝ، ܒܣ ܐܟܐ ܡܥܢܝܐ ܕܝܗ ܝܥܒܕܝ ܡܢܝܗܝ ܬܪܡܝܬܐ، ܝܥܢܝ مشاريع. ܚܙܢܝ ܡܐ مشاريع ܝܥܒܕܝ ܒܕܐܢܐ ܡܝ̈ܐ. ܣܓܝܐܬܐ ܪܒܐ، ܝܘܬܪܢ ܓܘܗ، ܩܐ فائدة عام، ܝܥܢܝ عامة، ܩܐ ܟܠ ܡܢܕܝ. ܥܒܪ ܕܩܠܬ ܡܨܥܬ ܡܕܝܢܬܢ ܐܪܫܟܝܬܐ ܒܓܕܕ. ܝܥܒܪ ܕܩܠܬ ܓܘ ܒܝܬ ܦܠܓܐ ܕܡܕܝܢܬܢ، ܝܥܢܝ عاصمة عراق، ܐܪܫܟܝܬܐ ܝܥܢܝ عاصمة عراق ܒܓܕܕ. ܕܝ عاصمة ܟܠܗ عراق ܐܝܟܐ ܝܠܗ؟ ܒܓܕܕ ܝܠܗ. ܒܣ عاصمة إقليم ܐܝܟܐ ܝܠܗ؟ ܓܘ ܐܪܒܝܠ ܕكردستان. ܐܝ ܝܠܗ ܓܘ ܐܪܒܝܠ، ܝܡܪܝ ܐܪܒܝܠ عاصمة كردستان. ܒܣ عاصمة ܟܠܗ عراق ܐܝܢܝ ܝܠܗ؟ ܒܓܕܕ ܝܠܗ. ܟܢܪܕܝܢ ܒܬܪ ܕܝܓܐ، ܝܓܪܝ ܨܠܐ ܪܗܝܒܐܝܬ، ܝܥܢܝ ܝܨܠܐ ܪܗܝܒܐܝܬ ܓܠܕܘܬܐ. ܠܦܝ ܬܝܡܢܐ، ܠܐܢܝ ܓܘ ܬܝܡܢܐ، جنوب، ܛܐ ܬܝܡܢܐ. ܡܬܚܠܛ ܒܟܦܪܐ ܕܘܟܬܐ ܕܡܬܩܪܝܐ ܩܘܪܢܐ، ܝܚܒܛ ܓܘ ܕܩܠܬ ܚܕ ܕܘܟܐ ܦܐܫ ܩܪܝܐ ܫܡܐ ܕܝܗ ܩܘܪܢܐ. ܡܬܚܠܛ ܒܦܪܬ، ܝܚܒܛ ܓܘ ܦܪܬ ܚܕ ܕܘܟܬܐ ܦܐܫ ܩܪܝܐ ܫܡܐ ܕܝܗ ܩܘܪܢܐ. ܘܗܘܝܢ ܬܪܝܗܘܢ ܚܕ ܢܗܪܐ ܪܒܐ. ܘܝܗܘܝ ܬܪܢܝ ܚܕ ܢܗܪܐ ܓܘܪܐ. ܘܬܪܢܝ ܝܗܘܝ ܚܕ ܢܗܪܐ ܓܘܪܐ، ܢܗܪܐ ܪܒܐ ܕܡܫܬܡܗ ܢܗܪܐ ܕܥܪܒܝܐ. ܦܐܫ ܩܪܝܐ ܫܡܐ ܕܝܗ ܢܗܪܐ ܕܥܪܒܝܐ. ܢܗܪܐ ܥܪܒܝܐ. ܘܗܘ ܗܢܐ ܢܗܪܐ، ܘܐܘܐ ܢܗܪܐ ܝܙܐ ܘܡܓܕܐ ܘܨܠܐ ܒܥܘܒܐ ܥܪܒܝܐ ܓܘ خليج العربي، ܐܝܟܐ؟ ܕܠܬܚܬ ܡܢ ܡܕܝܢܬܐ ܕܒܨܪܐ، ܠܬܚܬ ܡܢ ܡܕܝܢܬܐ ܕܒܨܪܐ. ܠܐ ܚܙܝ ܠܗ ܒܨܪܐ، ܠܐ ܝܕܥܚ ܐܝܟܐ ܝܠܗ. ܕܠܬܚܬ ܡܢ ܡܕܝܢܬܐ ܕܒܨܪܐ. ܗܘܠ ܡܪܐ ܗܠܝܢ ܬܪܝ ܢܗܪ̈ܐ ܦܪܕܝܣܝ̈ܐ. ܐܢܐ ܬܪܝ ܢܗܪ̈ܐ ܪܒܐ ܝܠܗ مهم، ܪܒܐ ܝܠܗ ضروري، ܪܒܐ ܝܠܗ مهم. ܝܥܢܝ ܦܪܕܝܣܐ ܕܝܢ ܝܠܗ، ܡܬܝ ضروري مهم، ܟܠ ܡܢܕܝ ܒܗܘܐ ܝܠܗ، ܦܪܕܝܣܝܐ ܝܠܗ. ܥܠܬܐ ܐܢ ܣܒܒ ܕܝܗ ܡܘܕܝ ܝܠܗ ܕܝܠܗ ܦܪܕܝܣܝܐ، ܕܝܠܗ مهم؟ ܕܚܗܝܢܘܬܐ، ܬܪܝܨܘܬܐ ܘܫܘܫܛܐ ܘܡܢܬܝܬܐ ܠܐܬܪܢ. ܬܪܝܨܘܬܐ ܘܡܢܬܝܬܐ ܠܐܬܪܢ. ܐܝܡܐ ܐܬܪܢ؟ ܐܬܪܢ ܟܠܗ. ܡܠܘܢ ܕܝܢ، ܒܣ ܠܡܪܐ ܣܗܡܐ ܙܘܕܐ، ܐܝܢܐ ܣܗܡܐ ܙܘܕܐ، ܡܠܘܢ ܕܝܢ، ܐܝܢܐ ܣܗܡܐ ܙܘܕܐ ܠܐܪܥܬܐ ܕܡܫܬܚܡ ܒܝܢܝܬܗܘܢ، ܕܦܝܫܝ ܡܘܫܟܚܡܐ ܒܝܢܝܗܝ، ܡܫܬܚܐ ܝܥܢܝ ܦܝܫܝ ܡܘܫܟܚܡܐ ܒܝܢܝܗܝ، ܒܦܢܝܬܐ ܚܕ منطقة، ܕܡܬܝܐ ܕܥܒܕ ܬܐ ܦܝܫܬܐ ܡܪ ܫܡܐ ܬܐ ܦܝܫܬܐ ܝܕܝܥܬܐ ܡܢ ܩܕܡܬܐ، ܒܫܡܐ ܕܐܬܪܐ ܕܒܝܬ ܢܗܪܝܢ، ܫܡܐ ܕܐܬܪܐ ܕܒܝܬ ܢܗܪܝܢ. ܐܘ ܐܬܪܐ ܡܐ ܫܡܐ ܕܝܗ؟ ܐܘ ܐܬܪܐ ܝܗܘܐ ܫܡܐ ܕܝܗ ܕܒܝܬ ܢܗܪܝܢ. ܡܢ ܗܕܟ ܕܩܠܬ ܘܦܪܬ، ܕܐܟܝ ܕܝܢ ܚܫܒܐ ܪܒܝܬܐ ܕܝܘܟܘܢ ܟܢܘܫܝܬܐ ܘܠܐ ܡܫܘܪܚܬܐ ܠܗ ܠܝܟܘܢ. ܕܩܠܬ ܘܦܪܬ ܐܝܬ ܠܗ خارطة، الخارطة ܘܠܐ ܐܡܪܬ ܠܗ ܠܝܟܘܢ ܕܝܘܚ ܡܪܐ، ܬܪܝ ܢܗܪ̈ܐ ܪܘܪܘ ܡܫܩܢ ܐܬܪܢ ܐܝܬܝܗܝ ܕܩܠܬ ܘܦܪܬ ܘܬܪܝܗܝ ܢܘܥܝ ܡܢ ܛܘܪ ܟܪܕܝܢ ܥܒܪܝ ܕܝܠܗ ܡܪܐ ܦܪܬ ܐܪܝܟܘܢ ܡܢ ܕܩܠܬ. ܐܟܐ ܙܐ ܐܝܐ ܘܠܐ ܐܡܪܬ ܠܝܟܘܢ ܡܢ ܡܝ̈ܐ ܕܝܗ، ܡܢ ܦܬܝܘܬܐ ܕܝܗ، ܡܢ ܗܢܐ ܕܝܗ، ܚܙܐ ܕܐܟܝ ܝܠܗ ܕܝܠܗ ܡܪܐ ܐܪܝܟܘܢ ܡܢ ܕܩܠܬ. ܐܚܬܘܢ ܬܘܫܩܝ ܠܗ ܘܐܢܐ ܠܝܬ ܠܝ خارطة ܕܐܡܪܢ ܠܝܟܘܢ. ܗܪ ܗܕܟܐ ܐܢܐ ܒܠܫܢܐ ܩܡ ܐܡܪܢ ܠܝܟܘܢ، ܪܒܝܬܐ ܝܘܚ ܕܟܢܘܫܝܬܐ ܒܬ ܐܡܪܐ ܠܝܟܘܢ ܓܘ ܟܢܘܫܝܬܐ. ܐܘ ܕܪܣܐ ܕܝܓܘ ܓܘܝܠܝܬܐ ܕܝܘܟܘܢ ܒܬ ܩܪܝܬܘܢ ܠܗ ܟܬܒܝܬܘܢ، ܡܪܝܐ ܘܡܢܬܐ ܚܕ ܝܘܡܐ ܐܚܪܢܐ ܡܦܠܛܚ ܢܝ ܕܘܪܫܐ ܕܝܗ. ܛܫܩ ܠܗ ܚܕ ܕܪܣܐ ܐܚܪܢܐ.